ໄປເລາະກິນໝູກະທະກັນດີກວ່າຈ້າພີ່ນ້ອງ. ຮ້ານທີ່ເຮົາໄປໃນມື້ນີ້ກໍຄືເລາະນາຄາເຟເນາະພີ່ນ້ອງ. ຢາກຊິບອກວ່າລົດຊາດນີ້ຄືແຊບຖືກໃຈແຮງ. ນີ້ກໍຄືການມາຄັ້ງແລກຂອງຮ້ານນີ້ເລີຍພີ່ນ້ອງ, ຂີ່ລົດຕາມແມັບມາເນາະ ມາຮອດເສີຍ. ຍາມຄ່ຳໆນີ້ຢາກຊິບອກວ່າບັນຍາກາດໄດ້ແຮງ, ລົມເຢັນ, ບັນຍາກາດທົ່ງນາ, ໝູກະທະກະແຊບ ບະ ເຂົ້າກັນບັກຄັກ. ໝູກະທະເພິ່ນກະເປັນແບບສັ່ງກິໂລເນາະພີ່ນ້ອງ. ເບິ່ງແດ່ ບັນຍາກາດໄດ້ອີ່ຫຼີ, ຢາກໃຫ້ທຸກຄົນມາລອງເບິ່ງ. ຕິດໃຈແຮງ, ຮອບໜ້າຕ້ອງມາອີກແລ້ວລະ. ມາຂອງໃນສ່ວນເລື່ອງນ້ຳຈິ້ມເນາະ, ອູ້ ຢາກຊິບອກວ່າແຊບຂອງເພິ່ນເດີ, ທັງນ້ຳຈິ້ມຊີຟູດ, ນ້ຳຈິ້ມສຸກີ້ກະເລີດ. ເລື່ອງຜັກກິນແກ້ມເນາະພີ່ນ້ອງ ບໍ່ຕ້ອງຫ່ວງເລີຍ, ຮ້ານເພິ່ນກະມີເລືອກໃຫ້ຫຼາຍຊະນິດ. ນ້ຳຊຸບດີ, ນ້ຳຈິ້ມເລີດ, ໄປລອງເບິ່ງເດີພີ່ນ້ອງ. ມື້ນີ້ເຮົາມາສອງຄົນກະກິນໄປຫຼາຍເຕີບໜຶ່ງຢູ່ເດ້, ແຕ່ກະເກືອບບໍ່ເບິດ, ແຕ່ກະກິນເບິດຄືເກົ່າ. ຄ່າໝູກະທະກະເບິດໄປເກືອບ 300 ເນາະ, ແຕ່ກະຄຸ້ມຄ່າແຮງກັບບັນຍາກາດທີ່ໄດ້. ອອກຈາກຮ້ານໝູກະທະແລ້ວກະບໍ່ລືມທີ່ຊິເຂົ້າເຊເວ່ນເນາະ. ໄປໃສມາໃສກະບໍ່ລືມທີ່ຈະເຂົ້າເຊເວ່ນນະ. ໄປ ບາດນີ້ເມືອໄດ້ແລ້ວລະ.